้าเนี่ยวัดเลยเส้นยาดาเลยไม่ได้เอาเปลี่ยนเส้นอะไรไปตุ้มยาวเลยตุ้มอาชีพกูมาเนี่ยตุ้มเลยเราไปเจอเนี่ยไอ้เสพชีเนี่ยแล้วตู้เนี่ย personally บอกเนาะเออชอบเราเพย์ยี่สิบสี่เปอร์เซ็นต์ว่าไอ้ตู้ที่ตู้เนี่ยเขาใช้โรงงานนี่เอาตู้เล่าเนี่ยพายยี่สิบสี่เปอร์เซ็นต์ไปร้องว่ามาเปลี่ยนมาเปลี่ยนก้าวหน้าสวยมาอีกหน้าทางเราเลยเดินทางตู้เล่าใหญ่มาที่มาป้ามาเส้นยาเสียจะเข้าตู้มาเปลี่ยนกูตาเปลี่ยนเปลี่ยนอากูตาเงี้ยมาป้าเจ้ป้าเจ้ดูกูป้าเจ้เราที่มาที่เรางงงงมาก็แค่รีลูตัวเจ้ากูเทไอ้ห่าชิ้นจัดตัวบุญหล่าบ่ตัวป้าชัยเลยไปป้าชัยเนี่ยล้มเนี่ยคงตัวหล่าวิ่งจ้าหล่าวิ่งจ้าเราไอ้มามีอะไรเปล่าอาตายเลยไปมวยเราอ่ะลูกอาตายเลยตัวเก่าเลยสกินแม่เก่าหน้าจ้าหน้าวิ่งเนี่ยล้มเลยหล่าวตัวเนี่ยล้มสูงวันวันเลยป้าชัยคลีเนี่ยลูกนักเขาสุดเลยตอนนักเขาจี้เลยสุดหล่าชิ้นชงลีเนี่ยจี้จี้เลยดูเดียมเลยหล่ากูเลยส่งนักเขาเลยเลยมันหล่าวอะไรอยู่กันเนาะอะไรอยู่มันหล่าวเนี่ยป้าชัยแล้วป้าชัยชงเลยแล้วยูน่าทุ่งเนี่ยอะไรไม่ย้อนเนี่ยAPA Creation YouTube Channel မှာလူပညာရှင်များရဲ့စိတ်ဝင်စားဖွယ်ရာသတင်းအကြောင်းအရာများနဲ့အခြားသောအစီအစဉ်ကောင်းများစွာကိုတင်ဆက်ပေးနေတာဖြစ်လို့ APA Creation YouTube Channel မှာတော်ညာများထည့်သွင်းလိုပါကဖုန်းနံပါတ် 0996509849 ကိုဆက်သွယ်ဆုံးဖြတ်မိနိုင်ပါတယ်ရှင်။အာသူပိုစတာလေးထွက်လာတဲ့ကဟိုနေရာလေးတစ်ခုပေါ့နော်လွယ်ဖြစ်ဖြစ်နေရာလေးတစ်ခုမှာညီမလေးပါဝင်တိဆောင်လာတာတွေ့တော့အပီတိဖြစ်တယ်။ဘယ်လိုလုပ်ခွင့်ရမရဘူးလေ။အခုရရတဲ့အချိန်မှာအကောင်းဆုံးပြည့်တဲ့ကျိုးစားဖို့လည်းအမြဲတိုက်ပွန်ပါတယ်။ညီမလေးအောင်မို့ဆိုရင်အမတယောက်နဲ့လည်းဘယ်လိုပဲရလို့ပြရမှာနော်။အခုတော့မှဘိုက်ကဘိုက်နဲ့ဆိုဘယ်မှမတော့ဖြစ်ဘူး။ကွဲလည်းမလို့ဖြစ်ကွဲလည်းမတက်ဖြစ်တယ်လို့ဟိုစိတ်ပါလုံငန်းတော့ကိုဟာလေးပဲကိုတပိုင်းတိုင်းကိုမိသားစုလေးပဲလောက်တာပေါ့နော်။လိုင်စင်းတော့ဟိုဝဆိုင်ရမယ်လောက်တာမှအမှန်တမ်းပြောရင်နားထားတာပေါ့နော်။ဆိုတော့ဒါအရင်အချက်လုံးအားချင်းလို့အတော့ခေါ်ဆိုင်လာပြီးတော့ဟိုစပို့ပေးတာပါဟုတ်။အဲ့လိုလည်းမဟုတ်ပါဘူး။ဒါကတော့လူတိုင်းလူလူဘူးလိုပဲအမကြီးပြီးသားတဲ့အမတွေအနစ်နာခံရတဲ့အမတွေအများကြီးပါအဓိကစိတ်ပေါ့လူရဲ့စိတ်ကလည်းကိုညီမတွေမိသားစုပေါ်မှာပိတ်ဆက်ခြင်းနဲ့စိတ်လေးရှိတဲ့အတွက်ကိုယ့်ရဲ့မွေးလာတဲ့ဒီတတိယမတွေကဘာမိသားစုဆိုလဲပေါ့နော်အတွေးတွေအာစီစဉ်နေတယ်ကိုကိုယ်တိုင်ကလည်းလှုပ်ပေးခြင်းနဲ့စိတ်တွေဖြစ်နေတဲ့အတွက်ပေါ်မှာကိုညီမတွေမောင်လေးတွေအမေတို့အခုမိသားစုနဲ့ပတ်သက်ပြီးအများဆုပ်ပေးတာပေါ့နော်ညီမလေးမှမဟုတ်ဘူးမောင်လေးဆိုလည်းပြီးကအများဆုပ်ပေးတယ်လားအမေဆိုလို့ရှိရင်လည်းအဲ့လိုဟိုအရန်ကိုပေါ့နော်ကိုလှုပ်ပေးနိုင်တယ်လို့ပေါ့နော်ကောင်းတဲ့နေရာတွေထားခြင်းနဲ့ကောင်းတာအတွေ့ကောင်းတာအကောင်းဆုံးပဲလုပ်ပေးချင်တာပေါ့နော်မြစ်စက်ကွာအဲ့လိုမိသားစုကိုပေးဆက်ချင်တာအာအာရအောင်တော့ကြည့်ပါမယ်မွေးစေးတော့ပြီးရကြည့်မယ်ဘာလို့ကိုညီမလေးဆိုတော့လေတခါမှမပြအောင်တော့အာအိမ်မှာတော့မှအဲ့ရထည့်ရလေခါလေတိပြီးမှပါတယ်သွားပြီးတော့ဝင်ထည့်ရတာပက်ကစ်စပွဲရတော့မြေအဲ့ဒါလည်းထားလောက်ခိုင်းတာအကောင်လုံးမောင်လေးတွေအာငါညီမလာငါကြည့်မှာတော့ငါကလေးတွေပြောဟာအိမ်မှာဒီကွာစွဲလို့တော့မင်းမင်းလေးရှိရင်လေအဲ့ချင်ချင်လိုက်လို့မပြောတော့ငါညီမငါထိုင်ကြည့်မှာလို့ပြောဟာအားမင်းမှာပေါ့ရှေးစောင်းနေပြီးတော့ပေါ့နော်ပြီးတော့သူတော်တော်လေးတင်နေရလေသူ့ရဲ့အိုင်တင်လေးထုတ်တယ်လေးမြင်ရတာချစ်စရာလေးတွေကျင်းတ်ပီတိဖြစ်တော့ပေါ့နော်အဲ့လိုမျိုးတော့အာသူဒီကလန်းလေးရဲ့မေတော့လာပြတယ်ဒါပေမဲ့ဘယ်ပြရကြတော့ဒီတေးတော့အဆောက်အုံဖတ်လိုက်ရအောင်ပေါ့နော်အဲ့လိုလည်းများနေရလဲပါဒါပေမဲ့သူ့နေရာကောင်းလေးတစ်ခုမှာသူ့တဲ့လောက်ခွင့်ရလာလေးဆိုတော့အဲ့မာလေးကပီတိဖြစ်တော့ပေါ့အခုတော့ထွက်လာပြီဆိုတော့ပုံပြီးတော့ဝမ်းတာတာပေါ့ဟုတ်ဘောတာမရှိပါဘူးဟိုမှန်တာပြောရပါလေလူတိုင်းကတော့ကိုယ်စိတ်မမှမဟုတ်တာပြန်လိုက်ကြစိတ်တွေမတူတဲ့လူတွေပေါ်မှာလိုက်ညှိပြီးတော့ဟိုငါ့ကိုစိတ်မျိုးလို့ပြောလို့မရအောင်လေတချို့ကြတော့လေကိုညီမကချစ်တတ်သူလည်းရှိမယ်မချစ်တတ်သူလည်းရှိမယ်လူဆိုတာကမချစ်မချစ်တတ်သူရှိရင်တော့မကောင်းတာပြောမှာပဲချစ်တဲ့သူကတော့ဘာလို့လို့ပြစ်မိမှာမဟုတ်ဘူးအဲ့ပုံမှာလိုက်ခံစားရင်ကိုပဲယူသွားမှာပေါ့နော်အဲ့တော့ဖိုင်းနဲ့ဆိုဘာမှလည်းအများကြီးမတွေးချင်ဘူးကောင်းတာကိုဖတ်တယ်မကောင်းတာကိုကြော်တယ်အဲ့လောက်နဲ့ပြီးကအေးဆေးနေလို့ရတာပေါ့နော်အဲ့တော့ဟိုကိုညီမလေးကိုတော့မိသားစုတယောက်နေနေတော့အကောင်းဆုံးဖြစ်ချင်တော့ကိုမိသားစုတစ်စုစာမှာပဲကိုကတော့ဒါမှုန်းတင်တာပေါ့နော်အားလုံးတက်မစလို့ကိုဆန်နေကိုအကြောင်းလေးပဲကိုပြောလိုက်တဲ့သဘောပါပဲအဲ့ဒါကိုအားလုံးရောထွေးပြီးတော့မှအာခဏလေးညီမလေးဖြစ်သွားပါတယ်နင်ဟိုမိညီမလေးအလာတော့မတမီအဲ့လိုမျိုးဟုတ်ဘူးကိုကကိုရဲ့တမီသားစုစာကိုပြောပြတာအဲ့အဲ့လိုမျိုးမှနားလည်းမလွဲရလေးဆိုတော့ဘာမှမပါဘူးဟုတ်ဘူးဘုခန္ဓာကိုကြိုက်တယ်ဟုတ်ပါတယ်လေလူလူချင်းညာပါယူချင်းမှာမဆန်နေအများကြီးစားတာပါတကယ်ပြောတာလူချင်းပုံများရဲ့လေအဲ့တော့ပြောချင်တာကတော့ကိုကတော့အကောင်းဆုံးကြွတ်ထားရယ်ကိုဘက်ကစ조사မှုတခုအာဒီဘက်ချမ်းမှာတော့မကြိုက်တာကြိုက်တာတော့လူဆယ်လီဘရီတယောက်ကိုဝေဖန်ပိုင်းခြားပိုင်းလို့ရှိတယ်အဲ့ဒါမှမှကိုဘက်ကတကယ်ကြီးမကောင်းဘူးလားကိုသက်နိုင်နေများရှောင်းတယ်ကောင်းအောင်조사မှာအဲ့လိုလေးတော့သွားရတာပဲလေဒါမှမနဲ့ပြန်ဝေဖန်နဲ့အရာတခုဆိုပို့ပြီးတော့မှဒါခုလင်းပြောရင်လေအခုခက်နေဆိုပို့ပေါက်တယ်အမေအဲ့ဒါကိုကြိုက်ရတယ်ဆိုတာပောက်ပြီးလို့ရှိရင်အာကောင်းရင်ဆိုသူပြခွဲလို့ရပြီလေအဲ့ဒါပြီးတော့မကောင်းရင်မလုပ်တော့ကောင်းအောင်ဆက်လုပ်အဲ့လိုလေးတော့သွားတာဟုတ်သွားနှိမ့်ဝတ်တယ်ဆင်းရဲတာလည်းမသိရဘူးပျော်ရှင်တာလောက်ပဲသူမြောက်ဝင်တယ်သူ့မှာရှိရင်ကို့အမတွေသူလည်းလှုပ်ပေးခြင်းတယ်အိုက်စိတ်ရှိတယ်အဲ့တော့သူ့ရဲ့ personally ပေါ့နော်ဟိုမှာတော့ဘယ်ရေးဖြစ်စီပြစီးပွားရေးအခုဒီသူ့ရဲ့ဟိုရှင်လုပ်ငန်းနေ
อะตูเล่าเนี่ยพายพี่ๆบอกไปทั้งว่ามาเปียวมาเปียวก้าวหน้าสวยไหมหน้าทางาเล่าเลยแต่ทางาเล่าใหญ่มาที่มาป้ามาเส้นยาเสียจะเข้าตรงมาเปียวกูตาเปียวมาเปียวอะกูตาเงี้ยมาป้าเจ้ป้าเจ้ดูก่อนป้าเจ้งาที่มาที่เรางงงงแบบก็แค่ลิลุตัวจะกูเทไอ้ห่าชิ้นจัดตัวบุญหล่าบ่ตัวป้าชัยเลยไปป้าชัยเนี่ยเราไม่คงตัวหล่าวิยาจะหล่าววิยาจะเราไอ้มาเมียเปียวอะตายเลยไปมวยเรื่องอะลูกอะตายเลยตัวก้าวเลยสกินแม่ก้าวหน้าเจ้าหน้าวิยาเนี่ยเราเล่นหล่าตัวเนี่ยเราสูงวันวันเลยป้าชัยคลีเนี่ยเออลูกนักเข้าสุดเลยดาตอนนักเข้าจี้เลยสุดหล่าชิชงลีเนี่ยจี้จี้เลยดูเดียมหล่าหล่าก็เลยส่วนนักเข้าเลยไม่หล่าอะไรอยู่บ่เนาะอะไรอยู่ไม่หล่าเนี่ยป้าชัยแล้วป้าชัยเฉยเลยเล่นยุ่งละทุนเนี่ยอะไรไม่เจอเนี่ยอันนี้ก็นักพับไปอันนี้มาทักไปก็มาทักเข้ามาเปล่าทักไปยัยลูกเชนดูลูกชายเลยมีเรียนเนี่ยลองหล่าตอนที่เอาไปกูมาหล่ามันก็ต้องมีหล่าเลยเนาะอยากกูมาหล่าเนี่ยไปสิเนี่ยลองเรียนเอาลูกเชนเลยก็จะไม่ใช่กูต้องมีอันหล่าตัวเนี่ยลองหล่ามีเรียนเนี่ยลองอย่างเลยมันรู้แล้วติ่งหมดดาวตะเกียงหมดเราเปียกยาจะเปียกขังมันตะเกียงมีร้องเรียกหลายมาปีนี้มาเข้าเรียกยาไอ้กูรู้เขาเดี๋ยวตู้ปลาแต่เดียวเลยตู้ทะเลาะเยอะไอ้เมียนต้องมีเรียกตัวเยอะแล้วกูเรียกเราไอ้เมียนคลีเนี่ยตัวเยอะตัวเราปองนี่ปุ๊บไปอะไรเลยแล้วกูคนน้องนี่จะรู้สิ่งไอ้ผู้สิ่งไอ้พอดูเรียกดีพลอฟลีเรียกอะไรปองเราตู้มาเต้นในเวลาติ่งเขาเขาเขางาละเนี่ยมาอะไรเราไม่คงมาปาจิบายยาว่ากูคลีแบบกูเลยท่าไปวิ่งปลาแต่เนี่ยถ้าดูไงกูตากันเนี่ยทำมันดูก็จะกูพาพี่พี่ชิดเลยสุดก็จะทำมิชิบะตูตาสุดเลยตูพอยาละบ่เลยแต่แม่ตั้มีจ้าตูตูเรียมละตั้มียาอย่างติดเดินน่ะไอ้จ้าตาจ้าเลยตูยาจ้าเล่นเชนพอยาเลยบ่ไอ้ลูกคนนั้นพี่เขาอาชอบมิชิบุเลยชอบเลยมีอะไรก็เลยพี่บิลิบันได้อาตอบิไรต์ตอมไปบิต้องไปบิตอบิเลยต้องแต่เล่นนี่พี่เนี่ยพี่สิบใบแล้วกางคลีเดียวจ้าพ่อเงาเนี่ยโอ้จังก็ทำชาจีนปัญญาอยู่ยันไม่เต็มเบียดเลยยันสู้ไปจังเลยไม่เอาเราจะกูไหนเนี่ยย้ายสุดมาไหนรู้ชิ่งพามาสิลูกเลยตีจ้าเราเพย์บัวชิมาเพย์ยานุนาบุกันเลยก็เส้นมาเชียร์ออร์เลยอะไรสุดก็กูเราอยู่ที่กูไม่ชิ่งยันไม่ใช่จ้ามีว่าเราไม่ท่าทำไมเพย์ยาจะยันคิวน่ะตู้เพย์ยายันใส่เอเอลินเลยหรือก็จะเส้นยากูมีอะไรสักกูเราเนี่ยตัวแรกเลยเลยก็ปุ๊บปุ๊บเนี่ยเบียวอ่ะสิเพย์ยาจะเอซีซีไปตู้เพย์จะมีน้องลงในจียังจับเลยกูสรุปชิ่งขนาดเราออร์ล่ะมันเต็มเจ้าสิบาบิวิโอมีดาวสูบบ่เนาะบิวคุณยามาเลยเลยสูรุ่งเช่นเลยตอนแรกด้วยดีเอาที่ยุ่งเช่นกันเลยไอ้ผู้ชิบาเลยแต่ตอนที่เลี้ยวอาบิบ่าวลูกยาจ้าเลยเช่นเลยย้ายทุกผู้ชิบาเลยอาบิบ่าวมันก็เช่นมาเลยก็สุดมาเลย AIPA Creation YouTube Channel มาดูปีนี้เช่นนี้เองเซ็งเวซาวยาตอนนี้ต้องยามยันเนี่ยช้าต่อซีดีงามยาสาวกูเต็มเซ็ปปี้นี่นะโม Subscribe ดีลูกท้าไปบุ๋มมีจ้าบ้านเองเนาะ